ଜେଜେମା କ'ଣ ନାତିଆ? ବାଜା ଆଉ ମୋରି ଖୁସି ଥିଲାବେଳେ ବଜାନ୍ତି ନା? ହଁ, କ'ଣ ହେଲା? ତାହେଲେ ମାସେ ତଳେ ଯୋଉ ଜେଜେବାପା ଶୋଇଥିଲେ ସେତେବେଳେ ତ ସମସ୍ତେ କାନ୍ଦୁଥିଲେ, ସମସ୍ତେ ଦୁଃଖରେ ଥିଲେ। ସେତେବେଳେ କାହିଁକି ବଜା ହଉଥିଲା? ତୁ ଯେମିତି ଏ ଦୁନିଆକୁ ଆସିବାରୁ ଆମେ ସମସ୍ତେ ଖୁସି ହେଲୁ, ସେମିତି ତୋ ଜେଜେବାପା ସେ ଦୁନିଆକୁ ଯିବାରୁ ସେ ଦୁନିଆର ଲୋକମାନେ ଖୁସି ହେଲେ। ତାଙ୍କୁ ବିଦାୟ ଦେବା ପାଇଁ ଆମେ ବାଜା ବଜେଇଲୁ। ତାହେଲେ ଜେଜେବାପା କେବେ ଆସିବେ? ଜେଜେବାପା ଆଉ କେବେ ବି ଆଇବେନି। କ'ଣ ପାଇଁ ଜେଜେମା? କାହିଁକି ନା ସେ ଦୁନିଆରୁ ଏ ଦୁନିଆକୁ କେହି ବି ଆସିପାରିବେ ନାହିଁ। ସେ ଦୁନିଆରୁ ଯଦି ଏ ଦୁନିଆକୁ କିଏ ପଳେଇ ଆସେ ସେ କେମିତି ଯିବ? ହଁ, ସେ ଯୋଉ ବାଟ ଦେଇକି ଆସିଛି ସେ ବାଟ ଦେଇକି ପଠେଇଲେ ସେ ଯିବ। ଆରେ ତମେ ଜାଣିଛ, ଯେତେବେଳେ ପେତନି ତମ ପଛରେ ପଡ଼ିବ ସେ ସମୟରେ ତମେ କ'ଣ କରିବ? ତାହେଲେ ମହୁଲ ଗଛର ପତ୍ର ଚାରିଆଡ଼େ ବିଛେଇକି ପକେଇଦବ। ଆଉ ସେ ସମୟରେ ପେତନି ଗୋଟେ ଗୋଟେ ପତ୍ର ନେଇ ଖାଇଲା ବେଳକୁ ତମେ ସେଇଠୁ ଫିଟିକି ଦୌଡ଼ି ଆସିପାରିବ। ବୁଝିଲ? ହ୍ୟାଲୋ, ଯଦି ସେଇଟା ପେତନି ହେଇଥିବ ବୋଲେ ସିନା କାମ କରିବ, ଯଦି ଅଲଗା ଭୂତ ହେଇଥିବେ ମାନେ ଯେମିତି ଏ ଅବର ଜେଜେ ଭୂତ ହେଇ ରାତିରେ ସମସ୍ତଙ୍କ ଘର କବାଟ ବାଡ଼ଉଛି। ଏ ପ୍ରଶାନ୍ତ, ତୁ ନ ଜାଣି କେତେ ମିଛ କଥା କ'ଣ କହୁଛୁ ରେ? ମୋ ଜେଜେମା କହିଥିଲେ କି ମୋ ଜେଜେବାପା ଅଲଗା ଦୁନିଆରେ ଅଛନ୍ତି। ଦେଖିଲା ଭଳିଆ କନାରେ ଦେବି ନହେଲେ ଦିଟା। ଗୋଟେ କାମ କଲେ ହବ। ମୋ ବାପା କଥା ଉପରେ ମୁଁ ଶୁଣିଥିଲି, ରାତି 12ଟାରେ ଯଦି ଟାଙ୍ଗିଆର ବେଣ୍ଟ ଉଠେଇ ଟାଙ୍ଗିଆର କଣାରେ ଆଖି ଲଗେଇକି ଦେଖିଲେ ତତେ ଭୂତ ଦେଖାଯିବ। ତୁ ଆଜି ରାତିରେ ଦେଖ, ଆଉ ଯଦି ତତେ ଆଜି ରାତିରେ ଅଭିର ଜେଜେ ଦେଖାଯିବେ କାଲି ଆମକୁ କହିବୁ। ନ ଦେଖି କହିବୁନି ରେ ବା। ହେଲା? ମାସ ହବଣି ତମେ ଘର ଭଡ଼ା ଦେଇନ। ଯଦି ଏଥର ବି ନଦିଅ ତ ତମକୁ ଘର ଛାଡ଼ିବାକୁ ପଡ଼ିବ। ଆମେ ଭଡ଼ାଟା ଦେଇଥାନ୍ତୁ ଯେ ଆମେ ଭଡ଼ାଟା ଦେଇଦେଲେ ତମେ ଆଉ ଆଇବନି ନା, ସେଥିପାଇଁ ଦେଇନୁ। ଆଉ ଏ ମାସରେ ଦେବାକୁ ଟ୍ରାଏ କର। ସାଙ୍ଗ, ଏବେ ଯଦି ଆମେ କିଛି କାମ ନ କରିବା ତାହେଲେ 6 ମାସ ଏମିତିଆ ପଳେଇବ, ଆবার ଆମକୁ କାଟିଦେବେ। ଆଉ ହଁ ବେ, ସତ କଥା। ଯା କାମକୁ ଯିବା। ସାଙ୍ଗ, ହଁ ଆଉ ଯୋଉ ହେଲା ଭଳିଆ ଲାଗୁନି ବେ। ଯାବେ ଏଥର ନହେଲେ ନାଇଁ, ଆର ସପ୍ତାହକୁ ଦେଖିବା କ'ଣ ହଉଛି। जा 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 जल्दी जा। चाबी कहीं चाबी कहीं, चाबी दे जा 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 जा। ଖାଇବୁନି କେବେ?
ନାଇଁ ମୁଁ ଖାଇବିନି, ତୁ ଖା। ଏ ଚୁଣେ ବେ। खोजी खोजी तोती पाइली रे धन फिरिया तुमा कोड़को। ତୁ ଠିକ ଅଛୁ? ନାଇଁ କିଛି ହେଇନି। ଉଠେ ଉଠେ, ମାର୍କେଟ ଆଡ଼େ ବୁଲିକି ପଳେଇ ଆଇବା ନହେଲେ। କନ୍ଧମାଳର ଡଙ୍ଗେରୀ ଗ୍ରାମରେ ମିଳିଛି 100 ବର୍ଷ ପୁରୁଣା ଘରଟି। ଲୋକମାନଙ୍କର ଦାବା ଏହା ଯେ ସେହି ସମୟର ରାଜା ଓ ଜମିଦାର ହିସାବରେ ପୂଜିତ ବିକ୍ରାନ୍ତ ସିଂ ଦେଓଙ୍କର ତାହା ଘର ଅଟେ। ରିପୋର୍ଟ ହିସାବରେ ସେ ଘରକୁ ଲାଗି ବହୁତ ଜମିବାଡ଼ି ଅଛି। ଯଦି ମାସେ ଭିତରେ କେହି ରାଜାଙ୍କର ବଂଶଜ ହିସାବରେ ବାହାରି କ୍ଲେମ୍ କରନ୍ତି ତାହେଲେ ସେ ସବୁକୁ ତାଙ୍କୁ ଦିଆଯିବ। ଶୁଣିଲୁ? ହଁ ତୁ ରାଜାର ନାଁ ଶୁଣିଲୁ କି ନାଇଁ? ହଁ। କ'ଣ କହ ତ? ବିକ୍ରାନ୍ତ ସିଂ ଦେଓ। ତୋ ନାଁ କ'ଣ କହ ତ? ଅବିନାଶ ସିଂ ଦେଓ। ତୋର ସିଂ ଦେବ, ତାର ସିଂ ଦେବ। ତ ଆବେ ଆମେ ଯଦି କ୍ଲେମ୍ କରିବା ତୁ ସିଂ ଦେବ ସିଏ ସିଂ ଦେବ ନା, ତ ହେଇଯିବ। ଶୁଣେ, ଆଗ କାଳର ଲୋକମାନେ ପୋର୍ଟ୍ରେଟ୍ର ବହୁତ ସକିନ୍। ତୁ ମାନେ କି ନ ମାନେ, କିନ୍ତୁ ତା ଘରେ ବି ଗୋଟେ ପୋର୍ଟ୍ରେଟ୍ ତ ଥିବ। ତ ଆମକୁ କ'ଣ କରିବାର ଅଛି ନା, ସେ ଘରେ ଯେଉଁ ପୋର୍ଟ୍ରେଟ୍ ଅଛି ସେଟାକୁ ଆମେ ଧରିକି ଆଇବାକୁ ପଡ଼ିବ। ମୁଁ ଜଣକୁ ଜାଣିଛି, ସିଏ ପୁରା ହୁବାହୁ ଡୁପ୍ଲିକେଟ୍ କପି କରିକି ପୁରା ଦେବ। ତାପରେ ସେ ଅରିଜିନାଲଟା ରାଜା ବାବୁଙ୍କ ଘରେ ଆଉ ଡୁପ୍ଲିକେଟ୍ଟା ଆମ ପାଖରେ। ଆଉ ଯେତେବେଳେ ଆମେ କ୍ଲେମ୍ କରିବା, କହିବା ଯେ ଏଇଟା ତ ଆମ ଜେଜେ ବାପର, ଯେତେବେଳେ ଆମ ଡୁପ୍ଲିକେଟ୍ ଅରିଜିନାଲଟା ମେଳ ଖାଇବ, ତୁ ଆଉ ଚିନ୍ତା କରନା, ସବୁ ଠିକ୍ ହେଇଯିବ। କାହିଁକି ନା ଏବେ ତୁ ରାଜାର ବଂଶଜ ନା। ତ କାଲି ଆମେ ଯିବା ଡଙ୍ଗେରୀ। କ'ଣ ହେଲା ବେ?
ବେ ଚାବି ତ ଅନ୍ କର ଅନ୍ କର। कांदरे हाथ देना बे रो बे पड़ी बा बे रो कांदरे हाथ देना उले बे मु हल्का है उले ए टावल दे तो बे पड़ी गला हाथ कुआड़े दिलु बे अंध मु याडे अछि पुरा कुआड़ दिली बे आशीष बे तू डरे दउ तू आराम दादा वाह मु चलेबी एबे सांग तोते गोटे कथा कहबार थिला सांग मानुचे आमे पिलादिन अनाथ आश्रम रे पड़ीचे बड़ होइकी बाहर को मते शिफ्ट हो गले किंतु मो जन्मर अनाथ नथिली माने मोर भी बापा माँ आ जेजे माटी भी थिले हेले एबे से माने कोठी सॉरी संग चल जीवा चल सांग तोते आ गोटे कथा भी कहबार थिला आउ की कथा रे भाई मो गाँर ना हूँ डंगेरी जो गाँ को आम भी जाऊे ना हाँ ना ना हाँ हाँ ताल तो भलो कथा ना राजा भी से गार तू भी से गार आ क्लेम करियो पड़िबोनी तू ता वंशज ना जा अबे भाई भाई राजार घर कोठी बुझिलनी बोधे ए जो जमीदारटा ना जाओनी रे बाबू जाओनी अरे भाई मु भी ए गाँ पिला मते आउ कुहनी घर कोडे आमे कोन पिला वाला देखा जाऊ राजार घर को तमे खाली कुओ घरडा कोठी धन्यवाद ए जगह की बे हाँ देखिकी जा साप थी ठुकी देले उठी जीवु एते पुराना घर की बे किछि तो सुनिबे ए सांग इमा काहे बे पोर्ट्रेट ए
ହେଇ ଏଇଠି ବି ସାଙ୍ଗ ତୁ ଯେମିତି କହିଥିଲୁ ସେମିତି ପୋର୍ଟ୍ରେଟ୍ ଅଛି ବେ। ଯା ଧରିକି ଆ। ଲାଇଫ୍ ସେଟ୍। ୟେସ୍। ए ଚାଲେ ବେ ଜଲ୍ଦି ଟାଇମ୍ ହେଲାଣି ଚାଲ ବେ ଜଲ୍ଦି। ହଁ ହଁ। କଣ ହେଲା ବେ? ସାଙ୍ଗ ହଁ ବେ ତୋତେ ଲାଗୁନି ଆମେ ସେମ୍ ଜାଗାରେ ଘାଣ୍ଟି ହେଉଛୁ? ମତେ ବି ତ ଲାଗୁଛି ବେ ସେମ୍ ଭଳିଆ। खोजी खोजी तोते पाइली रे धन फिरिया तुमा कोळको रखिबे लुचि पणत कानिले स्वार्थै दुनिया ठारू ଗାଡ଼ି ବୁଲା ଗାଁକୁ ଯିବା ସକାଳୁ ହେଲେ ଘରକୁ ଯିବା ଚା। ହେଲେ ସାଙ୍ଗ ଏ ଗାଁ ତ ତୋର ହେଲେ ତୋ ମଉସା ମାଉସୀ କିଏ ଅଛନ୍ତି ନା ଟପକିଲେଣି? ତୁ ଟିକେ ଧୀର ରହିବୁ କି ବେ? ତୋତେ କ'ଣ ମଜା ଲାଗିଛି? କୋଉ ଗୁଣକୁ ଗୋଟେ ଆଣିଲୁ ବେ ଖାଲି ଅନ୍ଧାର ଯେ ଅନ୍ଧାର। ତୁ ତ ଯିବା କହିଲୁ ବେ। ଆଶିଷ ଆବେ ପଛକୁ ଟିକେ ଲାଇଟ୍ ବୁଲା ତ। ଗାଁରେ ମୋର ଲାଷ୍ଟ ହେଇଯିବ। ତମମାନଙ୍କୁ ମନା କରିଥିଲି ନା ସେ ଘରକୁ ଯିବା ପାଇଁ ବୋଲି, ହେଲେ ମୋ କଥା ଶୁଣିଲନି। ଶେଷରେ ସେ ଗ୍ରହକୁ ମୋ ଘରକୁ ଟାଣି ଆଣିଲ। ଗ୍ରହ ମାନେ? ମାଳତୀ। ଗ୍ରହ ମାନେ ମାଳତୀ। ମାଳତୀ କିଏ? 1928 ମସିହା ଯେତେବେଳେ ଭାରତରେ ଗୋରା ସରକାରମାନଙ୍କର ଶାସନ ଚାଲିଥିଲା, ସେତେବେଳେ କନ୍ଧମାଳର ଡଙ୍ଗେରୀ ଗ୍ରାମର ଜମିଦାର ଥିଲେ ବିକ୍ରାନ୍ତ ସିଂହ। ଜମିଦାର ବାବୁଙ୍କର ସାନ ଭାଇଟେ ମଧ୍ୟ ଥିଲା, ରାଣା।
ଆଉ ସେ ଗ୍ରାମରେ ମାଳତୀ ବୋଲି ଗୋଟେ ସୁନ୍ଦର ଝିଅଟେ ଥିଲା। ଆଉ ଶିବା ବୋଲି ଗୋଟେ ପୁଅଟେ ମଧ୍ୟ ଥିଲା। এই হাইকানে দেখ তো। ମାଳତୀ ଆଉ ଶିବା ପରସ୍ପରକୁ ବହୁତ ଭଲ ପାଉଥିଲେ। ମାଳତୀ ଅନାଥ ଥିଲା ଆଉ ଶିବାର ମଧ୍ୟ କେହି ନଥିଲେ। ଗୋଟେ ଦିନ ରାଣାର କଳା ନଜର ମାଳତୀ ଉପରେ ପଡ଼ିଲା। ମାଳତୀ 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 ছাড় মোর হাত। হ্যালো এ মালতী কই যাଉଛୁ ଲୋ? ଭାତ ଭଳିଆ ଧୁମଲା ହେଇଛି। ତାପରେ ଦୁହେଁ ଦୁହିଁଙ୍କୁ ଈଶ୍ୱରଙ୍କୁ ସାକ୍ଷୀ ରଖି ବିବାହ କଲେ। ଜୁହାର ଭାଇ ଭାଇ ତୁଲାରେ ଗୋଟେ କଥା ଥିଲା। କାଇ ହେଲା ବୋ ଭାଇ ମାଳତୀ ଯା ଶୁଣୁ ଯା ଏ ଲୋକ କାଇ ଚିନ୍ତାରେ ଥିଲା ବାବୁ ଏ କାଇ କଥା ମାନେ କହି ଆଉଛି କିଛି ନାହିଁ ଯା ଶୁଣୁ ଯା। କେତେ କାଇରା କଲେ ବି ଜମିଦାର ବାବୁର ପିଲା ଛୁଆ ନାଇଁ ହୁଏ ସେରା ଲାଗି ସେ ଦୁଃଖରେ ଅଛି। ଭାଇ ଆମେ ଯଜ୍ଞ କରବା।
केते पूजा कली केते काया कली हेले देवता मोर कथा सुनला नहीं। चिंता कर ना भाई, तोर पर तो मुई राजा हबी। तू यागो टुकेल मान कर काम बासनारू बाहर तारपर राजा हवा कथा चिंता करू नहले तोते मुई टिक टिक करि छदी। अरे जंगल दिखेगी, अरे जंगल जतु मने तोते मास से खावे। जोटा महापुर नहीं करवा सेटा टोमा करवा। दक्षिण जंगल रे माया बोली जनेक अच्छे, सी सबकर इच्छा पूर्ण करुच्ची। तुम मैंने जदि तार ठान को जीव ताहले सी तुमर इच्छा पूर्ण करि पारबा। तापरे जमीदार बाबू और तांको भाई बाहरी पड़िले दक्षिण जंगल को माया को भेट करिया पई। तो से माया को मोर भगवान सी आसबो ना, तुमके जीवा पड़वा। तीन दिन न खाई न पी से माने यात्रा कले। हले कैसे लोग जीवन आए नले सी काह को भी न छाटे। वैसे जन ना खाली दे जाओ। तीन दिनर कठिन यात्रा पर से दक्षिण जंगल रे पहुंचले। ए भाभी तू कहीं आसीचु? जदि मु ठीक जानी तू से विक्रांत ना बारवा। आज कौन मो द्वार रे तोर ए दर्शन बेसी लुका लुकी हलु बाहर आरी जदि न बाहर लू मते भेटिबा को एते इच्छुक ताले आओ आगो को दरकार तते हमको मो तुलो लागि संतान दरकार सिरा को दिदस आमे पलाबू तते संतान देबा बदଳରେ मते कोन मिलिबो काइबा दरकार तते को सिरा में तते दमु गोटे झियो अछि जहाँ तर सूर्य चंद्र चिन्ह अछि। आज को ठीक एक वर्ष परे से गोटे छुआ को मते से छुआ को आनी की दे तते सिबि लगा दरकार से छुआ को भरी देले मु गोटे मनुष्य शरीर पाइबी आनी कर देबो दे आनी की दे तते जहाँ दरकार तुमे तू हैचिन काठन देखी दिलु मालती
ଏଇଟା ତ ହାଇଜିନ୍ ନା ଯାକ ତୁଇ ମନ ଦେଇଥିଲୁ। ମତେ ତୋର ସିଂହାସନ ଦରକାର ନାହିଁ, ମତେ ମାଳତୀ ଦରକାର। ମତେ ମାଳତୀ ହାଇ ତ ବାହା ହୋଇଛି ନା। ତ ତୁଇ ତାର ପିଲା ସହିତ ତାର ଅଣ୍ଡରା କବିନେ। ବର୍ଷେ ପରେ ଈଶ୍ୱରଙ୍କ କୃପା ଶିବା ଓ ମାଳତୀ ଉପରେ ପଡ଼ିଲା। ଆଉ ତାଙ୍କର କୁନି ଛୁଆଟେ ହେଲା। ଶିବା ଓ ମାଳତୀର ଖୁସି ଦେଖି ରାଣା ମନେ ମନେ ଜଳୁଥାଏ। ପିଲା କାନ୍ଦୁଛି, ତାର ବି ତ ଗା। ଖୋଜି ଖୋଜି ତତେ ପାଇଛି ଧନ, ଫେରିଆ ତୁ ବାକଳକୁ ରଖିବ ଲୁଚି ହାତ ପାପୁଲିରେ, ସ୍ୱାର୍ଥ ଏ ଦୁନିଆ ଠାରୁ ତୁମ ଲକ୍ଷେ ଶିବ ପୁଞ୍ଜି, ଆଜି ତତେ ପାଇଗଲି ହାତରୁ ଯିବୁନି ଖସି, ଚାନ୍ଦ ମାମୁଁ ପରି ରୁଷି, କହୁଛି ତତେ ମୁଁ ଆଜି। देखलु ईसन केनता कांद बंद कला। टिके रह, मु धुती पिंधि कर आउची। जीवा मालती, मजाक करुचु मालती। मालती शिवा, मालती शिवा,
ସେତିକି କମଜୋର ଭାବୁଥିଲି ସେତିକି କମଜୋର ନାହିଁ। ଶିବା मोर पिला को दिया, मोर पिला को दिया, मोर पिला को दिया। मोर पिला को दिया, मोर पिला को दिया, मोर पिला को दिया। मारो ना मोर शिवा को। शिवा मालती शिवा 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 उठ शिवा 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 उठ शिवा उठ तू ही मत छाड़ी तो जाई न पारू तूरा ना हुए मुई मालती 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 तापरे तापरे कौन हैला तापरे कौन हैला मु भी जाननी तमे सब कथा केम जानलो ए सब मो जेजे देखिथिले
ମୋ ଜେଜେ ଜଣେ କାଠୁରିଆ ଥିଲେ। ଆଉ ଏସବୁ କଥା ମୋତେ କହିଥିଲେ। ପ୍ରୁଫ୍ କ'ଣ? ସାଙ୍ଗ ଆଉ ଏ ରାଜାରାଣୀ ଚକ୍କରରେ ପଡ଼ିବାନି। ପଇସା ବି ଲୋଡ଼ା ନାହିଁ। ଏପଟ ଯୋଉଠି ଥିଲା ସେଇଠି ରଖିଦେବା ଆଉ ପଳେଇବା। ଚା ଏବେ ଏତେ ରାତିରେ? ହଁ। ଏଇଟା ସେ ଟାଙ୍ଗିଆ ଯେଉଁ ଟାଙ୍ଗିଆରେ ଜମିଦାର ସେମାନଙ୍କୁ ମାରିଥିଲେ। ଆଜି ପୂର୍ଣ୍ଣିମା ରାତି, ତମମାନେ ସେଠିକୁ ଯାଅନି। ଯଦି ଯିବାକୁ ଚାହୁଁଛ ମୁଁ ତମକୁ ଅଟକେଇବିନି, ହେଲେ ତମେ ଟାଙ୍ଗିଆଟା ରଖ। କାହିଁକି ନା ଭୂତ ଲୁହାକୁ ଡରେ। ହେ ମା ପାଟଖଣ୍ଡା, ତୁ ଏମାନଙ୍କୁ ସାହ ମା, ଏମାନଙ୍କୁ ରକ୍ଷା କରେ ମା। ଏବେ ଏପଟ ଯିବା, ସର୍ଟକଟ୍ ଅଛି। ଆବେ ସେପଟୁ ଯାଇଥିଲୁ ପରା। ଆରେ ସେ ରାସ୍ତାରେ ଭଲ ଲାଗୁନି, ଏପଟ ଯିବା। ଚା ସର୍ଟକଟ୍ ଅଛି। ସାଙ୍ଗ ଆମେ ଆଇଲୁ ସିନା ବେ, ଆମେ ପୋର୍ଟ୍ରେଟ୍ ତ ଧରିକି ଆସିନୁ। ସାଙ୍ଗ ସାଙ୍ଗ ବେ, ଏ ଜାଗାକୁ ମୁଁ ଆଗରୁ ବି ଆସିଛି। ଏଇଟା ସର୍ଟକଟ୍ ନୁହଁ। କାଲି ଆମେ ଯିବା ଟଙ୍ଗେରୀ ଆଉ ପଳେଇବା। ଚା ଏପଟ ଯିବା, ସର୍ଟକଟ୍ ଅଛି। ମାଳତୀ, ଜାଣିଗଲୁ ତୁ? ଯେତିକି ବେଳେ ଜାଣିବା କଥା ତାଠୁ ବିକି ଚାଲିଲୁ। ତୁଇ ପଚାରୁଥିଲୁ କେ? ତାରପରେ କାଇରା ନା ତ ଶୁଣ, ସେଇଦିନ କାଇରା ହେଇଥିଲା। ମୋ ଛୁଆ ମୋ ମୁଣ୍ଡରାକେ ମାରିଲା ପରେ ଖରାପ ନାହିଁ ଏ ଶରୀର। ମାୟା, ତତେ ଜରା ଦରକାର ଥିଲା, ସିରା ଦେଲି। ଆରେ ଆଙ୍କ ଜରା ଦରକାର, ତତେ ମିଳିବ। ତତେ ଯାହା ଦରକାର ତାହା ମିଳିବ। तू रा ना होए मुई ଏମାନଙ୍କ ଆତ୍ମାକୁ ବାନ୍ଧିବାକୁ ପଡ଼ିବ, ନହେଲେ ତୁ ମଲୁ। 3 ଦିନ ପରେ ମାଳତୀର ଆତ୍ମା ପୁଣି ଥରେ ଉଠିବ, ତାପରେ ତୁ ମଲୁ। ମୁଁ ତତେ ବଞ୍ଚେଇବି, ତୁ ମୋତେ ଶରୀର ଦେଇଛୁ। ଟାଙ୍ଗିଆଟା ଦେ, ଟାଙ୍ଗିଆଟା ଦେ। ନେ, ଏଠି ମୁଁ ମାଳତୀର ଆତ୍ମାକୁ ବାନ୍ଧି ଦେଇଛି। 3 ଦିନ ପରେ ତା ଆତ୍ମା ଯେତେବେଳେ ଉଠିବ, ଏ ନିଜକୁ ଏ ଟାଙ୍ଗିଆ ଭିତରେ ପାଇବ।
जो पर्यंत ए टांगियार बेंट किए न हटेइछि से पर्यंत मालतीर आत्मा ए टांगिया भितर रहिबो। आउ सुन ता स्वामी आउ ता पिलार आत्मा को भी बांधी को मुए गछ तले पुति देली। आउ जो पर्यंत ए गछ तले पुता होइथिबा बेंट को किए न हटेइछि से मान को आत्मा मुकलिबनी। शिवा तुई जानी जो कहीं रहेगला मैं केते कष्ट पाइले जान तुई किछि नहीं जानी मते केते कष्ट होइछि मोरंडरा मोर पिला मोर से कष्ट तुई नहीं पा पूरा बात तुई बस लागला से टांगियारी बार बार लगी सेटा भी तो संग प्रशांत को से टांगियारी बार बार तो कौन सुगी सुगी तो गोड़ द्वार सो चाली किछि नाही तुई मरी नाही तारपरे तते केते कुदली इने हाइने हेले पाई नाही कुड़िए वर्ष परे तोर गद पादी तारपर भाबली तोर दिल खुजी बोली हेले तू तो से राजा वंश ना सिरा लागी तो चांग ते को गली आता ते आनी करी आईली आज तते इने नु मारबी संकल्प पूरा हेबा राजा वंश देवा देवा मालती तू भूल बुझुछु मु ता वंश जो नुहे त्रिशत प्रत्येक भी जानी नहीं तू इसी पापीर वंश तू ही आजी मरबो अभी सांगो सांगो अभी अभी मत पहुंचा अभी मत पहुंचा अभी आ सांगो सांगो अभी अभी
अभी अभी अभी अभी अभी मत पहुंचा अभी मत पहुंचा अभी अभी आ ଯେତେବେଳେ ପେତନି ତମ ପଛରେ ପଡ଼ିବ ତାହେଲେ ମହୁଲ ଗଛର ପତ୍ର ଚାରିଆଡ଼େ ବିଛେଇକି ପକେଇଦେବ ଆଉ ସେ ସମୟରେ ଆଉ ଶୁଣ ଯଦି ଭୁଲରେ ବି ମାଳତୀ ବାହାରି ଯାଏ ନା ତାହେଲେ ଏ ଗଛ ତଳେ ପୋତା ହେଇଥିବା ଏ ବେଣ୍ଟ ଆଉ ଏ ଟାଙ୍ଗିଆର ମୁଣ୍ଡ ମିଶେଇକି ତାକୁ ମାରିଦବୁ। खोजी खोजी तती पाइली रे धन फिरिया तुमा कोड़को रखी बिलुची पणत कानी रे स्वार्थ दुनिया ठारू तुम लखी शिव पूजी दिने तोते पाइथिली हातरू गलु तू खसी चंद परी रुसी डाकुछि ताते माझी कॉल करके डाकिल जे कौन है? अरे कौन कहब कहते परा
एक्चुअली घर भड़ा देवार थिला। ए कथा तो तुम फोन रे भी कहि पारथांतो ना। हाँ नोट करो। ऐसे लगी देखो। मु जानछि तमे मते नै कोन भाबुछ, किंतु मोर गोटे बॉयफ्रेंड अछि। सॉरी। चलो ना मु तुमको छाड़ देबी। नहीं नहीं था, मो बॉयफ्रेंड मते पिक कर नबो। ओके ओके। जल्दी आसना।